Hello guys, welcome to Surabhi vlog. ମେଁ ଆପ ସବକା ସ୍ୱାଗତ ହୈ। ତ ଚାଲ, ଆଜି ଆମେ ଛତୁ ଖୁଜେ ଆସିଛୁ। କାଲି ଖାଇଲୁ, ଖାଇଲୁ, ଆଜି ଫେର୍ ଖୁଜେ ଆସିଛୁ। ହେଲେ ଦେଖ, ଦେଖାଉଛି। ଛତୁ ଦେଖ, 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 କେତେ ମସ୍ତ ହେଇଛେ, ଦେଖ, ଦେଖ। ଗୋଟେ ଗୋଟେ କାଁ କରେ, ଥୁଲବ ତ ସବୁ। ଦେଖ, କେତେ ବଢିଆ ହେଇଛେ, ଦେଖ, ଏଇ ଛତୁ ଖାଇସୁଁ ଆମେ, ଦେଖ। ଆମେ କେତେ ଲୋକ ଆସିଛୁ ବୁଝଛ? ଚାର୍ ଲୋକ ଆସିଛୁ, ଚାର୍ ଲୋକ ଇଟା ବାଣ୍ଟି କରି ଖାଇବୁ, ଇଟା ନାଇଁ କରି ଯିବୁ ଆର୍ ବାଣ୍ଟି କରି ଖାଇବୁ। ଜଙ୍ଗଲେ ଆମେ ଖୁଜେ ଆସିଛୁ, ଦେଖ। ଏ ସବୁ ଲୋକ କାମ କରୁଛନ୍। ତାପରେ ଇଆଡ଼େ ବି ସବୁ ସଫା ହେଇଛେ ଜଙ୍ଗଲ। ଦେଖ, କେତେ ସାନ ସାନ ହେଇଛେ, ଦେଖ ତ। ଏବେ ସେ ମତେ ନୟା କହିବ। ପୂର୍ବ କି ତମର ମା? ନାଇଁ, ଇଟା ଏବେ ଏବେ ହେଲାଟା କି? ତ ଇଟା ଦେଖ, ଆମର୍ ନିୟମଗିରି ପାହାଡ଼ ଦେଖି ପାରୁଥିବ, ଭଲସେ ତ ଦିଶବାର ନାହିଁ ଯେ, ହେଲେ ବି ଦେଖି ପାରୁଥିବ। କଳାହାଣ୍ଡି ନିୟମଗିରି ପାହାଡ଼ ଇଟା। ଆମେ ଆସିଛୁଁ ଜଙ୍ଗଲକେ ଛତୁ ଖୁଜି। ହଁ। ଆରେ ରାନ୍ଧି କର ପାପା ସେ ଓ ତାହାନି। ମତେ ନାଇଲ, ଏଟା କୋଉଟା ନାଇଲ, ମତେ କୁତୁଲି ବେଲେ ଭଲ ଲାଗେ ନାଇଁ। ଟମାଟୋ ରାନ୍ଧବ, ହେଲା। ଏ ବହୁତ। ସବୁ ହେଇକରି ଏତେ ହେଲା। ଇଟା କି ରାନ୍ଧମୁ।